መርሐባ ብኩም ወደለ ዲብ ሀሌኩም ቀድረ ሰላም እንተ ከበቶ ሓይሳም ወሓይሳት መተቅብለት እብ ወክድ ስቱድዮነ አከላይ ሰዓት 8 ገብአ ሀላ። ናይ እለ ሰዓት አክባር ትግሪት ለልትቀደም እቱ ወክድ ተምም ሀላ። ከሰልፍ ለዐበይ ርእስ ለአክባር እቡ እነስተብዴ። ዲብ ባርንቱ ምህሮ እግል ሕማም ስከሪ ተሀየባ። ዲብ ግብለት በሐር ቀየሕ ሕቁቅ አጀኒት ለከስስ ምህሮ ልትሀየብ ሀላ። ዲብ ደቀምሐረ እሕትፋል 40 ሰነት መትአሳስ መሕበር ወጠን አዋልድ አንሳት ሰርገላ። አሜሪካ ምን ሩስያ ወቻይና ክምሰል ፈርህ ሸረሐ። አውስትራልያ እነት ድባዕ ብቆት ክም አጅራት አመራ። ባቅዳድ መዛህራ ሸዐብ ለአተላለ ሀላ። ዲብ ተፋሲሉ እግል ንትዐዴ፣ ፈዛዐት ምጅተማዕ ዲብ ሕማም ስከሪ አግቡይ መዳፍዐቱ ወሳረዮቱ እግል ዋቀሎት ለአማመ ምህሮ፣ ዲብ ዮም 89 ምህሮ እግል ስካን እዳረት ደዋይሕ ባርንቱ ተሀየባ። ሀደፍለ ምህሮ፣ ፈሀም ምጅተማዕ እንዴ ወቀልከ፣ አስሑባብ ናይለ ሕማም እግል ሀወኖት፣ ክምሰልሁመ ዲብ ቀበት ዓኢላት እግል አረይ ናይለ ሕማም እግል ልግበእ ለቡ መርዔት እግል አስበቆት ክምሰልቱ፣ ነርስ ወጋሕታ ኪዳነ ምን መርከዝ ዓፍየት ምዴርየት ባርንቱ ሸርሐ። ሕማም ስከሪ እግል ንራቅቦ ለኢእንቀድር ዳይም ሕማም ክምሰልቱ ለአሸረ ነርስ ወጋሕታ፣ አረይለ ሕማም እብ ሰብ መቅደረት ዓፍየት እግል ልትሀየብ ምክር እግል ልትለው ወለአንበቶ ደዋ እብ ዋጅብ እግል ልንሶ ሄኒ አትፋቀዳ። መሽተርከት እብ ጀህቶም፣ እብ ሰብ መቅደረት ለልትሀየብ ምህሮ እግለ ዐለ እግሎም ፈሀም ለራፌዕ ክምሰልቱ እብ ተውሳክ አሸረው። ዲብ አቅሊም ግብለት በሐር ቀያሕ ዲብ አከዶት ሕቁቅ አጀኒት ወሀወኖት ዴራይ ለመድ ለልሀድግ ሰብ ሽርከት ላተን ጀሃት ሕኩመት ወጀብሀት ለሻረከው እቱ እጅትማዕ፣ ዲብ ዮም 7 ኖቨምበር ዲብ መዲነት ዐሰብ ሰርገላ። ምን መክተብ መርከዚ ውዛረት ዓፍየት ወክምሰሉመ ውዛረት ዐመል ወረዓየት እጅትማዕየት፣ መሕበር ወጠን አዋልድ አንሳት ለመጽአዎ ሰብ መቅደረት፣ ዲብ ዴራይ ዐዋዲ እብ ዓመት ክሽቦ አንሳት ውዳይ ምን ተሐት ዕምር ሄኒ እብ ፍንቱይ ለሰብቦ ደረር ዓፍየት ወዐቅል አብሱር ሀወኖቱ እብ ብሑስ ለተላ ፋይሕ ተውዴሕ ቀደመ። እግል እሊ ሀደፍ እሊ ለአሻቅየ ጀሃት እብ ጀህተን ወድያሁ ለዐለየ ወራታት፣ እግል ሀለዮት ወበዝሮት አርዛቅ ለዋሌ ሰበት ዐለ ለለአዳምዕ ወቀይ እግል ሰርግሎት ለትመቃርሐ ጸገም ሕበር እግል ልግበእ እንዴ አትፋቀደው፣ እስክ እዳራት ደዋይሕ ለልትከሬ ልጀን እንዴ ትከወነ ለለዋቄ ክም ሀላ፣ ክምሰሉመ ምን ሰነት 2020 እስክ ሰነት 2024 ለልትመደድ እስትራቲጅያይ ስታት ዱሉይ ክም ሀላ ሸርሐው። ናይ ዶሉ መስኡል ፈሬዕ ውዛረት ዐመል ወረዓየት እጅትማዕየት ናይለ አቅሊም አሰይድ ዮሴፍ ፍሰሀ እብ ጀህቱ፣ ክሽቦ አንሳት እግል መኔዕ ዲብ ወቀሎት ፈሀም ለረከዘ ለትመቃርሐ ጅህድ አፍረዐት ሕኩመት ወምጅተማዕ ክምሰል ለትሐዘ እንዴ አሸረ፣ እሱስ ለህለ ልጀን እብ ጅደት እግል ልሽቀል ላከ። እብ ጀህት ብዕደት ዲብ ረዓዮት ደረሰ ወአጀኒት ለትፈረረው ምን ኩሉ መዳርስ ናይለ አቅሊም ለትወከለው መደርሲን ወደረሰ፣ ዲብ አከዶት ሕቁቅ አጀኒት ለሰደ ምህሮ ክምሰል ተሀየበ ወኪል ኤሬና ምነ አካን ሐበረ። ተረት ወሐዞት አንሳት ሸባብ ዲብ ኩሉ መጃላት እግል ቲዚድ መትነዛም መሕበር ወጠን አዋልድ አንሳት እግል ልዳቀብ ክምሰል ወጅቦ፣ ርኢሰት ወጠንያይ መሕበር አንሳት አሰይደ ተክአ ተስፋ ሚካኤል እብ መናሰበት ዝክረት 40 ሰነት መትአሳስ ለመሕበር፣ እብ ደረጀት አቅሊም ግብለት ዲብ ዮም 7 ኖቨምበር ዲብ መዲነት ደቀምሐረ ዲበ ገብአ እሕትፋል ሸርሐት። እተ ምን 12 ምዴርያት ለትወከለው ለሻረከው እተ እሕትፋል እተ አስመዐተ ከሊመት አሰይደ ተክአ፣ ስሙድ ወመዳፍዐት ኤሪትርይት አንሳት ሄራር ረዪም ወሰብር ጽንዐት እንዴ ተዐዳ እትለ መርሐለት ሰእዮብ ባጼሕ ክም ሀለ አከደት። መትነዛም እግለ ሑድ ዲብ ባዜሕ እንዴ በደለ ሒለት ወስሙድ እንዴ ዐንደቀ ዲብ ዐማር ለዋለ ወቃይ ክምሰልቱ እት ተሐብር ሄኒ፣ አዜመ መሕበር አንሳት ምስል እለ መርሐለት እለ ሐዳስ መትነዛሙ እንዴ ዳፍዐ ምኑ ለልትጠለብ እግል ለአግዴ መዳለዩ እግል ለአክድ ወደሐት። መስኡለት ፈሬዕ መሕበር ወጠን አዋልድ አንሳት ኤሪትርያ አቅሊም ግብለት አሰይደ ሰነይት አፈወርቅ እብ ጀህታ፣ እት አቅሊም ለመሕበር መናበረት እቅትሳድ አንሳት ወእብ ፍንቱይ ህኒ መሻረከተን ወመጃረገተን እት ምህሮ አካዳሚ ወድሩስ ምህነት እግል ወቀሎት ወቃይ ሰኒ ክምሰል አከደ ወለአትናይት ፍገሪት ክምሰል ፈግረት ምኑ ሸረሐ። እተ መናሰበት ሰክሬተር ጀብሀት ሸዕብየት ዲብ አቅሊም ግብለት፣ ሙዲር ምዴርየት ደቀምሐረ ክምሰልሁመ መስኡሊን ወጠንያይ ኮንፈደራልየት ሸቃለ ኤሪትርያ ዲብ አቅሊም ግብለት፣ ወራታት መሕበር አንሳት እግል ልትሰርገል መጦለ መሕበር እንዴ በጥረው ዶሮም እግል አደቅቦ ክምሰልቱ አከደው። ሸባብ ደረሳ ዲብ አምዕላይ ሐረኮቶም ስርጉላም ወሙስተቅበሎም ሄኒ ባርህ ጀላብ እግል ልግባእ፣ ዲብ ቃኑን ወጀራይም ለህላ እግሎም ፈሀም እግል ለዓቡ ክምሰል ወጅብ ቃእድ ካልኣይ መርከዝ ፖሊስ ባጼዕ ካፒተን ሀይለ ተክሌ ሸርሐ። ምስል ደረሳ ምግበይት ወካልአይት ደረጀት ዲብ አገብአ እጅትማዕ ካፒተን ሀይለ፣ ሐሸሞት ሕድ ወራተ አክላቅያት ምነ እግዳ ቅየም ሸዐብ ኤሪትርያ ክምሰልቱ እንደ አሸራ፣ ሸባብ እሊ እብ ዋጅብ እንደ ወርሶ እብ ገበይ ሰኔት ወራታት እግል ሊጊሶ ሄነ አትፋቀዳ። እብ ሸባብ ለጀሬ ጀረይም ብዙሕ ለለፈሪህ ምንመ ኢኮን፣ እት ዶሉ እግል ልትከረዕ ላኪን ምህም ሰበት ገብአ፣ እብ መቅረህ ለሸቀ እቱ ክምሰልቱ እንደ አሸረ ሄነ፣ ሸባብ መደረት ጀሪመት እንደ ፈሀመው እግል ልዳፍዖ መክራ። መስኡል ፈሕስ ጀሪመት ዲብላ መርከዝ አሰይድ መንግስታ ፍሳጼን እብ ጀህቱ፣ ዲብላ ሰነት ጎርና ምነ ትረአ ጀረይም ለ80 ምእተይት እንደ ትረበው፣ ዲብ ቀደም ቃኑን ክምሰል ቀርበው፣ ወእሊ ሄኒ ፍንጌ ፖሊስ ወሸዐብ ለህሌት ዕላቀት ለወዴሕ ክምሰልቱ እንደ ወደሐ፣ አተላለዮቱ እግል አድመኖት ዶሮም እግል ለዓቡ ሄኒ ተሐሰበ። ስካን እዳረት ደዋሒ እንጅሓይ ምዴርየት ስረይ ዲብ ሒን ከረም እግል ልትከለቅ ለቀድር ለለዐዴ ሕማማት ክምሰል ጥጋዕ፣ ፍጋር ወብዕድ ሕማማት እግል ዳፍዖት ኬወ ነዳፈት ሰርገለው። ስካን እግል ኤሬና ዲብ ሀበው ሐብሬ፣ ዲብ ሒን ከረም ለለዐዴ ሕማማት ክምሰል ልትረአ እንደ ወደሐው፣ እግል መዳፍዖቶም ነዳፈት ድዋር ለእግዳ ሕርያን ክምሰልቱ ሰበት ለአምኖ እግለ ኬወ ክምሰል ነዘመው አከደው። እዳረት ደዋሒ እንጃይ ዲብ ሕዱድ ሰበት ህሌት እግላ ምን መዐዳይ ሕዱድ ለመጽእ ለለዐዴ ሕማማት ሀደፍ ክምሰልቱ ለሐበረው ሀይአት ረአይ፣ ለኬወ እግል እሊ እግል ሀወኖት ለአመመ ክምሰልቱ አከደው። ሕድ እበ ሸቢህ ስካን ምዴርየት ስነይ ዲብ ሐረት እስብዳልየት ኬወ ነዳፈት ክምሰል ወደው ወኪል ኤሬና ምነ አካን አትአመረ። ሓይሳም ወሓይሳት መተቅብለት አክባር ዐድ እትለ ታምም ሀላ፣ ወላ መትዐደይት አክባር ካርጅ። ኢራን 53 ቢልዮን በርሚል ክዙን ለኢትጫረ ብትሮል ለብተ አካን ክምሰል ረክበት አትአመረት ከህሌት። ለዲበ እንክር ግብለት ምውዳቅ ጸሓይ ኢራን ለረክበቶ ክዙን ብትሮል፣ እግል ቅያስ ብትሮል ዐዱ እብ ኦሮ መሰለስ እግል ለዚድ ክምሰል ቀድር ርኢስ ሐሰን ሮሓኒ ዮም 10 ኖቨምበር አትአመረ። እሊ ዲበ 2400 ኪሎ ሜትር መረባዕ ለትረከበ ክዙን ብትሮል፣ እብ ሰበብ መነዕ አሜሪከ እዙይ ለህለ እቅትሳድ ኢራን እግል ለሀውኖ ክምሰል ቀድር ለርኢስ እብ ተውሳክ አፍሀመ። እብ አሳስለ ተቅሪር፣ ኢራን እባ ክዙን ለህለ ብትሮል እብ ደረጀት ዐለም ዲብ ራብዓይት ደረጀት ለትትረከብ ወዲባ ክዙን ጠቢዓይ ጋዝ ሄኒ ዲብ ካልአይት ደረጀት ለትትረተብ እግል ልውደየ ቃድር ሀላ። እሊ ርኩብ ለትበህላ ክዙን ብትሮል እግላ ደረጀት እግል ለዚድ ክምሰል ቀድር ሰብ ማዝለ ደውለት ጌማሞም ለሀይቦ ሀለው። ዲብ ዮም 9 ኖቨምበር ዲብ ግንራሪብ አብሑር ህንድ ወባንግላዴሽ ለትከለቀ ድቁብ ሰረይፍ ዲብ አዳም ወመምተለካት መደረት ክምሰል አጅራ ሸረሐ። እበ ብቆት ጠቢዐት ምን ለውሕዶ ሰማን ነፈር ክምሰል ሞተው ተቃሪር ዲብ ለሐብሮ፣ እስክ እለ ዕልቦም ለኢተአመረ ብዝሓም ብዕዳም ምክራዮም ቅዊት ሰበት ህሌት፣ ብዝሔላ ናይለ ሞተው እግል ልወስክ ክምሰል ቀድር ልትወገመ ሀላ። እብ ሰበብ ለሀደፍ ምን ልውሕድ 4000 ቤት ክምሰል ፈርሰ፣ እብ ሰበቡ ሄኒ አላፍ አዳም እምበል ጽላል ክምሰል ተርፈው ለልትአመር ቱ። ማሌ 9 ኖቨምበር ዲብ ዓሲመት ዒራቅ በቅዳድ ዲብ ፍንጌ ቅዋት አምን ወመሴረት እበ ቀንጻ ፈንጨጋር እብ ብሕዱ አርበዕ ነፈር ክምሰል ቀተለው ወዐስሮታት ክምሰል ጃርሐው ዔማታት አክባር ሸርሐያ። እብ ሰበብ ለነዓር እተ መዲነት ለጸንሐ ፈንጨጋር ዲብ ርሽመቱ ክምሰል ዐርገ ለሐበረው ናይ ቅሩብ መተቅብለት ለቴለል፣ እለ ረብሸት ምን ቀንጽ እስክ እለ ዐደድለ እብ ስሉሓን ቅዋት አምን ለትከለቀው መዋጥኒን ደውለት 280 ክምሰል ባጽሐው ልትአመር። እት ሄለል ኖቨምበር ናይ መቃወመት ሐዞት ለአንበተው መሴረት ዒራቅ፣ ሕኩመት መስኩበት እቅትሳድ እብ ዓመት አብካት ሽቁል ሄኒ እብ ፍንቱይ እግል ልትከለቅ እግሎም ልትላከው ለሀለው መሴረት ቶም። ዲብ መዲነት ኒው ደልሂ እብ ሰበብ ለጀረ ክስሒ ሀዋ እተ መዲነት ለአዕለነቶ ዕላን ዓፍየት እግለ ኢተሐደደ ወክድ አትራየመቶ ከህሌት። ለዕላን እሊ ዲብ ዓሲመት ለህንድ ልትርኤ ለሀላ ክስሒ ሀዋ ድቁብ እስክ ነቅስ እግል ለአተላለ ክምሰል ቀድር ለእዳረት ሸርሕ ህሌት። እብ ሰበብለ ክስሒ መዳርስ ወብዕድ ብዙሕ መአሰሳት ሃይባት ክደማት እግል ልትደባእ ሐረከት መካይን ሄኒ እግል ትንቀስ ክምሰል ቀረረ እሙር ሀላ። እብ አሳስ ሐብሬ መነዘመት ዓፍየት እዲነ፣ ክስሒ ሀዋ ብዙሕ ለብዲበን እንዴ ትበህለ፣ ምነ ሰጀለያ 15 መደይን ዐለም ለ14 ምነን ዲብ ህንድ ለሀለያ መደይን ተን። ሓይሳም ወሓይሳት መተቅበለት እግል ዮም ዱሉይ ለዐለ አክባር እሊ ለእግሉ ታብዖ ጸንሐኩም ቱ። አዜ ምስል ለተሌ በርናምጃት ተለቪዝዮን ኤሪትርያ ምሴት ኬር ወበርከት።